କଲେକ୍ଟର ଅଫିସ ନୁ ମରମି ତ କଲେକ୍ଟର ଅଫିସ ନୁ ମରମି, ଆଉ ମୋର୍ ସମ୍ପତ୍ତି ମତେ ୱାପିସ କର। କଲେକ୍ଟର ଅଫିସ ନୁ ମରମି ତ କଲେକ୍ଟର ଅଫିସ ନୁ ମରମି, ଆଉ ମୋର୍ ସମ୍ପତ୍ତି ମତେ ୱାପିସ କର। ମୁଇଁ ସୁବାସିନୀ ଦାସ। ହଁ। ମୋର୍ ହଜବେଣ୍ଡ ଗୁଟେ, ତାର୍ ମାନେ ମୋର୍ ହଜବେଣ୍ଡ ଇହାଦେ ନାଇଁନ। ମୋର୍ ହଜବେଣ୍ଡ ଇହାଦେ ନାଇଁନ। ଆଉ ଗଲା ଯେ ମୋର୍ ଗୁଟେ ପ୍ରପର୍ଟିରେ ମୋର୍ ଶଶୁର ପ୍ରପର୍ଟିରେ ସେଟା ଟେରାକୋଟା ବନାଯାଇଛେ ବା କୁଟୀର ଶିଳ୍ପୀ କୁହାଯାଏସି। କୁଟୀର ଶିଳ୍ପୀ କୁହାଯାଏସି। ସେ ଜାଗାନୁ ତାର୍ ମାନେ ମୋର୍ ଜାଗା ଦେଇଛନ୍ ମତେ, ନା ନୋଟିସ ଲାଗିଛେ, ନା ତାର୍ ମାନେ କୌଣସି ଜିନିଷ ଲାଗିଛେ। ମୋର୍ ଦିଅର୍ ବି ଲିଖନ୍, ତାହାକୁ ବି ନାଇଁ ଲାଗେ। ସେହି ଜାଗାନୁ ମୋର୍ 30 ଫୁଟର ଜାଗା ଯାଇଛେ। ମୁଇଁ ବାରମ୍ବାର କଲେକ୍ଟର, ତହସିଲଦାର, ଆରଆଇ ଆଉ ଆମର୍ ବିଡିଓ ବାରମ୍ବାର ମତେ ନଠେଇଛନ୍। ଆରେ ତାର୍ ମାନେ ବୁଧବାର, ଆରେ ବୁଧବାର ମୁଇଁ ଏତେ ବେଲେ କିନି 3 ବଜେ ଆସ ବେଲେ କହିଲେ ଆମର୍ ତହସିଲଦାର ଆଜ୍ଞା। ତାର୍ ବାଦ ମୁଇଁ ତହସିଲଦାର ନିକେ ମୁଇଁ 12 ବଜେ ଚାଲି ଚାଲି ଏନ୍ତା ଖରା ଥି ଯାଇଥିଲି। ମୁଇଁ 3 କିଲୋମିଟର ଚାଲିଛେ, ମତେ ବହୁତ ବାଧୁଛେ, ମୁଇଁ ସେଥିର୍ଲାଗି ସୁସାଇଡ୍ କରମି ବୋଲିକି ମୁଇଁ ଯାଇଛେ। କଲେକ୍ଟର ଅଫିସ ନୁ ମରମି ତ କଲେକ୍ଟର ଅଫିସ ନୁ ମରମି, ଆଉ ମୋର୍ ସମ୍ପତ୍ତି ମତେ ୱାପିସ କର। ତାର୍ ମାନେ ଯଦି ପବ୍ଲିକର ଜାଗା ଥି ଯଦି ଜଣେ ଡିମାର୍କ ଇଟା ନାଇଁ କରି କରି କେନ୍ତି ବନେଇଛନ୍? ପୁରା 30 ଫୁଟ ଜାଗା ସେମାନେ ମତେ ନାଇଁ ଦେବାର୍, ମୋର୍ ସବୁ କାଗଜ ପତ୍ର ମୁଇଁ ରେଡି କରି। ଆଉ ନ ଦଉଥିବେ ଗୋଟେ ଲେଡିଜ କେ। ମୋହନ ମାଝୀ ତ ବାର ବାର କହୁଛି ଯେ ମୋହନ ମାଝୀ ତାର୍ ମାନେ ଲେଡିଜ ମାନଙ୍କୁ ହଇରାଣ କର ବୋଲି କହୁଛି। କାଁ କରି ଲେଡିଜ ମାନଙ୍କୁ ହଇରାଣ କରୁଛନ୍? ଆଉ ତାର ଶ୍ୱଶୁରର ଜାଗାଟା ଫୁକଟିଆ ପଡ଼ିଛି, ଫେର୍ ଓପନିଂ କରବେ କେଁ? ଯଦି ମୁଇଁ ଭୁଲ କରିଛେଁ, ମତେ ଦଣ୍ଡ ମିଲୁ, ସେମାନେ ଭୁଲ କରିଛନ୍ ତ ତାହାକୁ ବି ଦଣ୍ଡ ମିଲୁ। କେତେ ଦିନ ମତେ ବାନ୍ଧିକି ରଖିବ? ହଁ। ଘରେ ସୁସାଇଡ୍ କରିବି। କାଁ କରି ପାରବ? କାଁ କରି ଘରେ? କାଁ କରି ମତେ? ଶୁଣ, ଆସ, ତମର କଥା କାଁ ହେ ଯେ, ଆମେ ଟାଉନ ଥାନାରୁ ଆସିଛୁ, ହେଲା? ହଁ। ଟାଉନ ଥାନାରୁ ଆସିଛୁ। କାଗଜ ପତ୍ର ନଉନି, କାଗଜ। ନାଇଁ, ନାଇଁ, ନି ନେବା, କାଁ କରବି ମୁଇଁ କାଗଜ ପତ୍ର? ତମେ ତମରଟା କର। ରାଜେଶ ଦା, ଇଆଡ଼ୁ ଭଲ ଲାଗୁଛି। ମୋର ପାଇଁ ସ୍ତ୍ରୀ ଉପରେ ଆଶ ହେଲା ନା, ଆଉ ଘରେ ଢୁକିବ ନା, ତାର ମାନେ ଲଜ୍ଜା ଭାରି। ଜିତିଯିବ, ଜିତିଯିବ କାଁ? କି ଆତ୍ମହତ୍ୟା କଲେ ଜିତସି କାଁ? ସେଟା କାୟରମାନଙ୍କର କାମ। ଏନ୍ତା କରସ। ତମେ ଆମକେ ଶିଖାବାର କଥା। ଆଜ୍ଞା, ମୋର ବହୁତ ଲଜ୍ଜା, ବହୁତ ଲଜ୍ଜା ଭାରି। ଆମେ କିଛି ଆପଣଙ୍କୁ ଶିକ୍ଷିତ ଲୋକ। ଆମେ ଆପଣଙ୍କର ଛୁଆମାନେ ଆଉ ଆପଣମାନେ ଆମକେ କଥାବାର୍ତ୍ତା। ନାଇଁ, ମୋର ଜାଗା ମତେ ନାଇଁ ଲାଗି, ହଁ, ବ୍ୟାଙ୍କ ସୁଦ୍ଧା ନାଇଁ। କର୍ମା, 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 ସବୁ କର୍ମା, ସବୁ ବ୍ୟବସ୍ଥା କର୍ମା। ତହସିଲଦାର, ଏସଡିପିଓ ସାର୍ ଡାକିଛନ୍। ତହସିଲଦାର। ଏସଡିପିଓ ସାର୍ ଡାକିଛନ୍, ଆମର ଟାଉନ ଥାନାର ଏସଡିପିଓ ସାର୍ ଡାକିଛନ୍। ଯେ ଯାଉଁ, କାଣା ହେଇଛେ, ନେଇକି ଆସୁ, ବୁଝମା। ତାପରେ ତାଙ୍କର କେନ୍ ଅଧିକାର ପାଇବାର ହକଦାର, ତାଙ୍କର ଜମି ଜାଗା ପଟ୍ଟା ଅଛି, ତାର କାହିଁ ଲାଗି ବନେଇଛନ୍ ବୋଲି ଆମକେ ପଠେଇଛନ୍। ଆଉ ଚାଲ ଆମେ ଯିମା, ଆଉ କାଣା। ତାପରେ ଏନ୍ ନାଇଁ ହେଲେ ମୁଇଁ କ୍ୟା ସୁସାଇଡ୍ କରମି, ଘର୍ ନ ସୁସାଇଡ୍ କରମି, କିନ୍ତୁ ମୋବାଇଲ ନୁ ପୁରା ରେକର୍ଡିଂ କରି ସୁସାଇଡ୍ କରମି। ମତେ କେତେ ଦିନ ବାଦ, ମତେ କେତେ ଦିନ ଆଇନ୍ ହେଲେ ପୁରା ସୁସାଇଡ୍ କରମି, କଲେକ୍ଟରର ନାତି ସଙ୍ଗୀର ନାତି। ଇଞ୍ଜନ କେତେ ଦିନ ବାନ୍ଧି କରି ରଖିବ, ଯାଇ ହେଲେ ସୁସାଇଡ୍ କରମି। ଚଢ଼େଇ ଗାଁ। ଚଢ଼େଇ ଗାଁ? ଚଢ଼େଇ ଗାଁ। ମଢି ବ୍ଲକ? ହଁ। ହଁ। ଆମର ନଠେଇଛନ୍, ବହୁତ ନଠେଇଛନ୍ କଲେକ୍ଟର ଅଫିସକେ। ଫୁଟବଲ ଖେଲୁଛନ୍, ଫୁଟବଲ।